ທຳອະໄລ? ກໍຫຼັງຈາກທີ່ແມ່ໄປເອົາອັນເສດຫຍ້າທີ່ວ່າເຮົາຂຸດເຮົາເສຍແລ້ວ ມາໃສ່ຕົງນີ້ແລ້ວລຽບຮ້ອຍແລ້ວ ໄດ້ແບບນີ້ລຽບຮ້ອຍແລ້ວ. ບາດນີ້ເຮົາກໍຊິມາເຕີມດິນລົງໄປເລີຍ. ດິນນີ້ກໍເປັນປະສົມທີ່ສາວນ້ອຍປະສົມໄວ້ແລ້ວ ກໍມີແກບໝັກ ປະສົມຝຸ່ນຄອກ ແລ້ວກໍມີມູນໄສ້ເດືອນເນາະ ທີ່ເຮົາໝັກໄວ້ຮ່ວມກັນ. ເຫຼີ? ອັນນີ້ສາວນ້ອຍກໍຊິຕັກດິນລົງໄປແບບນີ້ເລີຍ. ຢາກລອງຕັກໃສ່ບ້າງ. ອັນນີ້ຢ່າງດີໄດ້ປະສົມອັນຝຸ່ນຂີ້ໄກ່ລົງໄປນຳ. ຢາກລອງຕັກໃສ່ບ້າງ. ເອົາມາເລີຍແມ່ ນີ້ ເອົານີ້ ເອົານີ້ ຂວດດິນຂຶ້ນກ່ອນ ເອົານີ້ຂວດດິນຂຶ້ນກ່ອນ ຂວດເລີຍ. ຂວດເລີຍລູກ ຂວດແຮງໆ. ເອີ ຢາກເຮັດຊ່ອຍແມ່ ເອົາໄປເລີຍ. ຂີ້ດຽດ ຂີ້ດຽດ. ມາຕັກໃສ່ລູກ ນີ້ຢາກເຮັດເພິ່ນຂີ້ດຽດ. ເອີ ນີ້ແຫຼະບັດນີ້ ນີ້ບໍ ເອົາຕົ້ນບັກພິກມາໃສ່ແລ້ວບັດນີ້ນະ. ໄຫນ? ອັນນີ້ຂວດ ຂວດ ຂວດຮູຊະກ່ອນ ຂວດຮູຊະກ່ອນ ຂວດ. ເອີ ພໍຍັງ? ຂວດເລິກໆ ນີ້ແມ່. ໂອ້ຍ ຂວດໃຫ້ມັນເລິກໆ ເອົາອັນສີແດງໆ ຂວດກໍໄດ້ລູກ. ເອີ ເອົາອັນສ່ວນນ້ອຍນັ້ນແຫຼະ ຂວດອອກໃຫ້ມັນເປັນ ອັນນີ້ເຮົາຊິຝັງລົງໄປໃຫ້ມັນເລິກຈັກໜ້ອຍ. ຂວດ ໄດ້ລະ ໄດ້ລະ. ເອົາວາງລົງໄປ ທີນີ້ເອົາດິນຖົມລົງໄປລູກ ເອົາດິນຖົມລົງໄປເລີຍ ເອົາດິນຖົມລົງໄປ. ເອີ ເພິ່ນຖົງມືເພິ່ນຂາດເນາະ ແມ່ບໍ່ທັນໄດ້ເອົາໃຫ້ເພິ່ນໃໝ່. ໂອເຄ ນີ້ ເອົານ້ຳມາຫົດບັດນີ້ນະ ເອົານ້ຳມາຫົດແດ່. ນີ້ ເອົາ ຮ້ອນບໍ່ ຮ້ອນບໍ່ ຮ້ອນຢູ່ບໍ່? ເພິ່ນຢາກເຮັດຊ່ອຍແມ່ ຫັດປູກ ກະເສດຕະກອນຕົວນ້ອຍ. ອັນນີ້ຫົດໃຫ້ປຽກໆ ເລີຍລູກ. ເອີ ແບບນັ້ນແຫຼະ. ເອີ ຢ່າໃຫ້ທັງຕົ້ນຫຼາຍ ເພາະວ່າຢ້ານເພິ່ນຊິລົ້ມ. ຫົດໃຫ້ຊຸ່ມໆ ໄປເລີຍລູກ ເອົາໝົດບົວໄປເລີຍ. ເອີ ນັ້ນແຫຼະ ໃຫ້ຊຸ່ມໆ ເພິ່ນຈັ່ງຊຸ່ມຊື່ນເດີ. ນີ້ຕົ້ນໝາກເຜັດປູກໃສ່ກະສອບ. ອັນນີ້ດຽວຊິທົດລອງເບິ່ງ ຖ້າເພິ່ນເປັນຕົ້ນເປັນໝາກດົກໆ ງາມໆ ນີ້ ດຽວເຮົາຊິເອົາໄປຈຳໜ່າຍເດີ ໄປຂາຍ ວ່າຊິມີຄົນຊື້ບໍ່. ເອົາແບບທີ່ວ່າ ໄດ້ແລ້ວ. ເອີ ສາວນ້ອຍຊິປູກເອົາແບບວ່າໃຫ້ລູກຄ້າສາມາດນຳໄປເກັບໝາກເຜັດກິນໄດ້ເລີຍເນາະ ແບບນີ້ເລີຍ. ໂອເຄ ດຽວຖ້າມາຊົມເບິ່ງຕົ້ນໝາກເຜັດຕົ້ນນີ້ເດີ ວ່າຊິເປັນໝາກງາມບໍ່ ປູກໃສ່ກະສອບເທື່ອແລກ. ດຽວເຮົາຊິບຳລຸງເພິ່ນດີໆ ເນາະ. ໄປ ດຽວພົບກັນໃໝ່ຄລິບໜ້າເດີ ບາຍບາຍ. ຍົກໄວ້ກ່ອນ.